ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། ལ་དྭགས་སུ་གཞུང་མངའ་སྡེ་གླེ་རྫོང་ངི་ནུབ་ར་ཁལ་རྩེ་བྱང་ཐང་མཁར་རུ་དང་གླེ་ལྗོངས་སི་ཀོ་ཅིང་སེན་ཊར་24ཀ་མདང་ནེ་ཕར་ལ་འཛིན་གྲྭ་10པ་དང་12པའི་CBSE བོར་ཌི་རྒྱུགས་བཏང་ཅེས་ཨིན་མཁན་སློབ་ཕྲུག་གུན་ནི་ཕི་ཡ་དགུན་དུས་སི་ཀོ་ཅིང་བཏང་ཅེས་འགོ་འཛུགས་སོང་སྟེ་ནོག། མདང་བདེ་སྐྱིད་ཚལ་ལི་འཛིན་གྲྭ་10པའི་སློབ་གྲྭ་ཁང་ངི་གྱང་སྐོར་རི་ནང་ང་མཛད་སྒོ་ཞིག་གི་སྐབས་ལ་དྭགས་སུ་གཞུང་མངའ་སྡེའི་སློབ་གྲྭའི་ཡོན་ཏན་ནི་སྐོར་རི་ངེས་སྟོན་པ་ཚེ་རིང་དཔལ་ལྡན་ནིས་ཞག་མ་45འི་རེ་ཛི་ཌེན་ཤལ་ཝིན་ཊར་ཀོ་ཅིང་ངི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་མཛད་སྒོའི་ནང་ང་རྫོང་ངི་ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་ཨེས་ཌི་རྣམ་རྒྱལ། རྫོང་ངི་ཡོན་ཏན་ལས་ཁུངས་སི་ཐབས་ལྡིང་ངི་དཔོན་པོ་བསོད་ནམས་དབང་ཕྱུག་དང་། ལྗོངས་སི་ལྡན་ནི་ཡོན་ཏན་ནི་ཐབས་ལྡིང་ངི་དཔོན་པོ་བྱམས་པ་བསྟན་དར་གུན་ནང་ཐུགས་ས་མཛད་དེ་ནོག། ཌའུཊ་ཡོད་མཁན་གུན་མེད་མཁན་ཅོ་ཅེས་སི་ཕི་ཡ་དེ་དག་ས་ང་དང་འི་སེ་ཤན་བོ་དེ་ནེ་དེ་རིང་ནེ་ཡང་བ་འགོ་འཛུགས་ཏེ་ནོག། དེ་ནེ་ངའི་སྙིང་ཐག་པ་ནེ་ང་དང་འི་ཌའི་རེག་ཊར་སྐུལ་ཨེ་ཇུ་ཀེ་ཤན་ཀ་དཔལ་ལྡན་ལ་ཐུགས་རྗེ་ཆེ་ཞུ་ཨིན། དེ་ནེ་ཡུ་ཀ་ལེ་མ་ཧྲན་ཏེ་འབད་བརྩོན་མཛད། གང་སོང་ས་ག་སྐྱོད་དེ་ཀོན་སིལ་ལ་སྐྱོད་དེ་སེཀ་ཊྲི་གུན་ནི་ཀ་སྐྱོད་དེ་དེ་ནེ་ཀ་ཟུག་གི་ཕྱག་མོ་ལེ་ཐོག་ནེ་ས་མ་གྲེ་ཆེན་མོ། ཡིག་དྲུག་སྤྱི་ཚོགས་ཕན་བདེ་དང་ཤེས་རིག་སླར་གསོ་ཚོགས་པ་ཟངས་དཀར་རི་ཊ་ལི་ཀ་འཛམ་གླིང་ངི་ཞི་བདེ་དང་སྐྱབས་མགོན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་མཆོག་གི་སྐུ་ཚེ་བསྐལ་བརྒྱར་བརྟན་ཅེས་སི་ཕི་ཡ་མ་ཎི་དུང་ཕྱུར་ཐེངས་32པ་ཚོགས་སེ་ཨིན་ནོག། སྲིད་བློན་ན་རེན་དར་མོ་དི་རྒྱལ་ས་ནིའུ་ལྡི་ལི་བྷ་རད་མན་ཌ་པ་མི་ནང་ང་བིར་བལ་དི་ཝ་སི་དྲན་གསོའི་མཛད་སྒོའི་ནང་ང་ཐུགས་ས་མཛད་དེ་ནོག། འི་ཞག་པོ་སིག་ཆོས་ལུགས་སི་གུ་རུ་10པ་གུ་རུ་གོ་བིན་སིང་ངི་སྲས་བ་བ་ཕ་ཏེ་སིང་དང་ཟོ་ར་བར་སིང་གཉིས་ཀའི་དྲང་པོའི་ཐོག་ག་རང་སྲོག་སལ་མཁན་ནི་རྩིས་པའི་ནང་ང་རྩི་སྲུང་མཛད་ད་ནོག། दिवस भारतीयता की रक्षा के लिए कुछ भी, कुछ भी कर गुजरने के संकल्प का प्रतीक है। ये दिन हमें याद दिलाता है कि शौर्य की पराकाष्ठा के समय कम आयु मायने नहीं रखती। ये उस महान विरासत का पर्व है, जहां गुरु कहते थे, सूरा सो पहचानिए, सूरा सो पहचानिए, जो लड़ई दीन के हेत। पुरजा पुरजा कट मरे, कबहूं ना छाड़े खेत। ད་ལོ་བིར་བལ་དི་ཝ་སི་མཛད་སྒོའི་གྲ་སྒྲིག་གཙོ་སྐྱོང་བུ་མོ་གུན་དང་ཕྲུ་གུའི་ཡར་རྒྱས་སི་སྐོར་རི་བློན་ཁུངས་སི་གྲ་སྒྲིག་མཛད་དེ་ནོག། འི་སྐབས་གཙོ་སྐྱོང་བུ་མོ་གུན་དང་ཕྲུ་གུའི་ཡར་རྒྱས་སི་སྐོར་རི་བློན་པོ་སི་མི་རི་ཏི་ཨི་ར་ནིས་མཛད་སྒོ་གསུང་བཤད་སལ་ལ་མཛད་དེ་ཅིག་འི་ཟུག་མོལས། पुरजा पुरजा कट मरे, कबहूं ना छाड़े खेत। जिस देश में बलिदान विरासत में मिले, त्याग एवं कर्तव्य निष्ठा का संस्कार हो, ऐसी पावन धरा को आज साहबजादों को याद करते हुए हम सब नमन करते हैं। इस पुण्य भूमि को अपनी सेवा से सींचते देश के यशस्वी प्रधान सेवक श्री नरेंद्र मोदी जी का आज हम सब इस सभागार में आनंद के साथ अभिवादन करते हैं, अभिनंदन करते हैं। རྒྱ་གར་རི་ནང་ང་ཀོ་བིཌ་ནད་ཡམས་སི་ཨེག་ཊིབ་ཀེ་སི་བསྡོམས་གྲངས་ཀ་4170ཚུགས་པ་སླེབས་ཏེ་ནོག། ཡང་བུད་ཁན་ནི་ཆུ་ཚོད་24རིང་ལ་ཀོ་བིཌ་ནད་པ་སོ་མ་412སི་ངོ་རྟགས་སོང་སྟེ་ནོག། ནི་ཏི་ཨ་ཡོག་གི་འཐུས་མི་ཌོག་ཊར་ཝི་ཀེ་པོལ་ལི་ཤད་ད་མཛད་ཁན་ནང་བཞིན་རྒྱ་གར་རི་ཚན་རིག་པ་གུན་ནིས་ཀོ་བིཌ་སབ་ཝེ་རི་ཡན་ཊ་སོ་མའི་སྐོར་ལ་ཞིབ་དཔྱོད་མཛད་དེ་ཞིག་དང་ཨིན་ནོག་མོལ་ལེན་ཞིག། རྒྱལ་ཁག་གུན་ནི་ཀོ་བིད་དི་བརྟག་དཔྱད་ཅོ་ཅེས་སི་ཀ་ཤུགས་རྒྱབ་པ་མཛད་དེ་ནོག། ཨིན་ན་དང་མཉམ་པོ་ཉིན་གུན་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།